ܝܐ ܢܘܪܐ ܥܠܕܝܢܐ ܘܩܦܣ ܘܣܝܒܘܬܐ ܘܝܘܢܝ، ܟܠܗ ܐܢܐ ܙܡܪ̈ܝܬܐ ܦܝܫܐ ܝܠܗ ܟܬܝܒܐ ܠܗ ܘܙܡܝܪܐ ܠܗ ܐܡܢܢ ܡܘܚܒܐ ܐܫܘܪ ܒܝܬ ܣܪܓܝܣ. ܗܠܒܬ ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܐܘܢܐ ܕܚܡܘܪܒܝ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܡܚܝܬܐ ܕܐܗܐ ܡܚܪܐ ܪܡܫܝܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܡܘܩܝܡ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܚܕ ܪܡܫܐ ܡܚܪܝܐ ܗܘ ܕܡܩܪܘܒ ܠܗ ܐܡܢܐ ܪܒܐ ܐܫܘܪ ܒܝܬ ܣܪܓܝܣ، ܘܐܗܐ ܥܠ ܐܘܢܐ ܕܚܡܘܪܒܝ ܕܝܠܗ ܬܒܥܬܐ ܠܩܢܛܪܘܢ. ܘܒܗܕܪܬܐ ܕܡܫܬܐܠܢ̈ܐ ܕܫܘܬܐܣ̈ܐ ܘܐܡܢ̈ܐ ܘܡܚܘܪ̈ܐ ܘܟܢܫܐ ܡܢ ܪܒܐ ܫܘܦܢ̈ܐ. ܐܗܐ ܪܡܫܐ ܝܗܘܐ ܡܕܥܝܬܐ ܕܙܡܪ̈ܝܬܐ ܝܢ ܐܢܝ ܡܚܪ̈ܐ ܦܝܫܐ ܝܠܗ ܙܡܝܪܐ ܠܗܝ ܐܡܢܢ ܐܫܘܪ، ܘܡܕܥܝܬܐ ܒܘܬ ܟܠ ܙܡܪܬܐ ܘܣܘܟܠܐ ܘܡܢ ܕܝܟܐ ܘܠܡܐ ܦܝܫܬܐ ܝܠܗ ܙܡܝܪܬܐ ܝܢ ܟܬܝܒܬܐ. ܘܒܚܘܬܡܐ ܦܝܫ ܠܗ ܡܘܩܪܒܐ ܐܢܝ ܟܢܫܐ ܕܗܕܝܪܐ ܝܗܘܐ ܬܡܐ ܠܚܕܟܡܐ ܒܘܩܪ̈ܐ ܩܐ ܐܡܢܐ ܡܝܩܪܐ ܐܫܘܪ ܒܝܬ ܣܪܓܝܣ، ܘܐܘܢ ܦܝܫ ܠܗ ܝܗܒܐ ܠܦܘܢܝܐ. ܐܡܢܐ ܐܬܘܪܝܐ ܝܠܗ ܗܘ ܕܛܥܢ ܓܘ ܐܡܢܘܬܐ ܠܬܘܢܝܬܐ ܕܐܘܡܬܢ ܘܡܚܙܐ ܠܫܘܦܪܐ ܘܬܫܥܝܬܐ ܕܡܕܝܢܝܘܬܢ ܐܘܪܚܐ ܕܚܒܪ̈ܢܐ ܘܩܝܢܬ̈ܐ. ܐܝܩܪܐ ܝܠܗ ܩܬܝ ܕܡܩܪܒܢ ܩܬܘܟܘܢ ܐܡܢܐ ܡܢ ܐܘܡܬܢ ܐܬܘܪܝܬܐ ܓܢܒܪܬܐ، ܗܘ ܕܡܨܝ ܠܗ ܕܣܓܠ ܫܡܗ ܒܐܬܘܬ̈ܐ ܡܢ ܕܗܒܐ ܓܘ ܓܓܠܐ ܕܡܘܣܝܩܝ ܘܙܡܪܐ. ܐܡܢܐ ܡܫܡܗܐ ܘܝܕܝܥܐ، ܗܘ ܕܝܠܗ ܙܡܪܐ، ܟܬܘܒܐ ܘܡܠܚܡܢܐ ܕܩܝܢܬ̈ܐ ܫܦܝܪ̈ܐ. ܐܘܦ ܙܐ ܡܨܐ ܠܗ ܕܚܝܕ ܒܝܠ ܡܘܗܒܬܐ ܐܡܢܝܬܐ ܘܐܘܡܢܘܬܐ، ܩܕ ܗܘܐ ܚܕ ܪܡܙܐ ܩܐ ܐܡܢܐ ܐܘܡܬܢܝܐ. ܟܕ ܒܝܕ ܙܡܪ̈ܝܬܗ ܐܝܟ ܬܢܝ ܠܝ ܠܝܠܝ، ܪܩܕܐ ܕܓܠܝܒܘܬܐ، ܙܗܪܝܪܐ ܠܘܓܢܐ ܘܣܗܕܐ، ܕܫܬܐ ܕܢܝܢܘܐ، ܪܘܡܪܡܐ ܘܫܪܟܐ ܕܙܡܪ̈ܝܬܐ ܐܚܪ̈ܢܐ. ܡܨܝ ܠܗ ܕܡܛܐ ܠܪ̈ܓܫܝܬܢ، ܚܘܠܡܢܢ ܘܓܝܪܬܢ، ܩܕ ܗܘܐ ܩܠܐ ܚܝܠܢܐ ܓܘ ܦܬܐ ܕܟܠܝܗܝ ܥܣܩܘܝܬ̈ܐ. ܠܐ ܝܗܘܐ ܐܡܢܗ ܐܚܟܝ ܗܘܙܐ ܘܚܒܪ̈ܢܐ، ܐܝܢܐ ܝܗܘܐ ܗܡܫܐ ܚܕ ܙܝܢܐ ܡܪܕܘܬܢܝܐ ܡܩܘܘܚܐ ܥܠ ܗܝܝܘܬܢ ܘܐܝܬܘܬܢ ܓܘ ܟܠ ܫܘܦܐ. ܗܕܝܐ ܒܛܠܒܐ ܝܘܢ ܥܡ ܐܡܢܢ ܡܘܚܒܐ ܐܫܘܪ ܒܝܬ ܣܪܓܝܣ ܩܕ ܦܩܕ ܥܠ ܒܝܡܐ ܘܡܫܡܥ ܠܢ ܠܐܡܢܗ ܒܚܕ ܦܨܠܐ ܒܘܫ ܙܘܕܐ. ܪܡܫܘܟܘܢ ܛܒܐ. ܝܩܪ̈ܬܐ ܡܝܩܪ̈ܐ، ܥܠܝܡ̈ܬܐ ܘܥܠܝܡ̈ܐ ܒܢܝ̈ ܐܘܡܬܝ ܚܒܝܒ̈ܐ. ܒܣܝܡܐ ܪܒܐ ܩܐ ܚܕܪܬܘܟܘܢ ܘܩܐ ܟܠܗ ܡܫܬܐܠܢ̈ܐ ܩܐ ܕܐܗܐ ܦܪܣܬ ܛܝܡܢܬܐ ܕܡܘܩܪܒܐ ܠܘܟܘܢ، ܒܬ ܡܩܪܒܢ ܠܗ ܩܬܘܟܘܢ ܓܘ ܕܐܗܐ ܚܘܪܙܐ. ܐܝܬ ܠܝ ܣܒܪܐ ܐܕ ܠܝܠܐ ܙܘܕܐ ܒܚܡܠܝܬܘܢ ܒܡܫܘܚܝܬܝ، ܩܡ ܕܪܒܐ ܓܗ̈ܐ ܫܡܥܢܐ ܗܪ ܟܐ ܗܘܐ ܥܒܝܪܐ ܓܘ ܢܩܡܐ، ܝܢ ܬܢܚ لحن ܕܙܡܪܬܐ، ܘܠܐ ܪܒܐ ارتكاز ܟܐ ܥܒܕ ܥܠ ܚܒܪ̈ܢܐ. ܡܫܘܚܝܬܝ ܝܢܐ ܢܣܝܢܐ ܕܚܝܘܬܐ. ܚܕܟܡܐ ܡܢܝܗܝ ܝܢܐ ܕܓܢܝ ܘܪܒܐ ܡܢܝܗܝ ܝܢܐ ܐܝܓܢܬ̈ܐ ܐܚܪ̈ܢܐ ܕܕܒܪ ܘܕܩܐܡ. ܐܝܢܐ ܙܘܕܐ ܡܢ ܕܐܗܐ ܝܠܗ ܚܕ ܚܠܥܬ ܡܢ ܡܪܝܐ ܐܠܗܐ. ܡܫܘܚܬܐ ܩܕܡܝܬܐ ܝܠܗ ܚܕܐ ܩܨܬ ܕܗܘܝܬܐ ܝܠܗ ܣܪܣܬܘܬܐ، ܦܝܫܬܐ ܗܘܐ ܗܘܩܝܬܐ ܩܬܝ ܒܝܕ ܚܕܐ ܒܪܬܐ ܒܘܬ ܢܣܒܬ ܚܕ ܚܙܡܐ ܥܠܝܡܐ. ܓܘ ܦܠܫܐ ظالم ܘمرير ܒܝܠ ܥܝܪܩ ܘܐܝܪܢ، ܟܕ ܐܘܡܬܢ ܕܒܝܚ ܠܗ ܒܐܠܦ̈ܐ ܥܠܝܡ̈ܐ. ܚܕ ܡܢ ܐܢܝ ܥܠܝܡ̈ܐ ܟܕ ܬܙܐ ܡܛܝ ܗܘܐ ܥܠ ܡܝܕܢ ܦܠܫܐ، ܠܐ ܥܒܪܐ ܪܒܐ ܥܕܢܐ ܫܠܬܐ ܫܘܕܪܐ ܠܗܘܢ ܩܐ ܐܒܗ̈ܐ. ܘܦܝܫܬܐ ܗܘܐ ܟܬܝܒܬܐ ܠܨܢܕܘܩܐ ܒܠܫܢܐ ܥܪܒܝܐ ممنوع فتح الصندوق. ܩܡܘ؟ ܣܒܒ ܥܕܢܐ ܕܫܠܬܐ ܟܐ ܦܝܫܐ ܗܘܐ ܚܘܙܕܓܬܐ ܒܩܛܥܬܐ ܒܡܒܐ، ܩܐ ܒܘܬ ܗܕܐ ܟܐ ܗܘܐ ܨܢܕܘܩܐ ܕܒܝܪܘ ܒܡܙܡܪ̈ܐ ܩܕ ܠܐ ܦܐܫ ܗܘܐ ܦܬܝܚܐ. ܐܝܢܐ ܗܝܟ ܚܕ ܠܝܬ ܗܘܐ ܠܗ ܚܒܪܐ ܩܕ ܐܗܐ ܥܠܝܡܐ ܠܐ ܝܗܘܐ ܣܗܕܐ. ܐܗܐ ܫܠܕܐ ܕܫܘܕܪܐ ܠܗܘܢ ܩܐ ܐܒܗ̈ܐ ܝܗܘܐ ܕܚܕ ܥܠܝܡܐ ܐܚܪܢܐ. ܘܗܘ ܗܠܐ ܡܚܝܐ ܝܗܘܐ ܘܐܣܝܪܐ ܓܘ ܚܒܣܐ ܓܘ ܐܬܪܐ ܕܐܝܪܢ. ܟܕ ܦܠܫܐ ܦܪܩܐ ܝܠܗ، ܐܗܐ ܥܠܝܡܐ ܟܪܬܘܠ ܚܨܗ ܒܛܥܢܐ ܝܠܗ ܘܒܕܥܪܐ ܝܠܗ ܠܐܬܪܐ. ܠܗܝܩܐ ܕܡܛܐ ܠܟܣ ܐܒܗ̈ܐ ܘܒܢܝ̈ ܡܬܐ. ܐܝܢܐ ܓܘ ܡܛܝܬܗ ܦܝܫܐ ܝܠܗ ܗܝܪܐ ܕܠܝܬ ܗܘܐ ܗܝܟ ܚܕ ܩܐ ܩܒܠܬܗ ܒܟܦܝ ܘܒܒܪܕܐ. ܠܐܟܐ ܫܩܝܠ ܠܝ ܠܛܪܦܐ ܩܕ ܟܬܒܢ ܗܘܐ ܘܩܠܝ ܠܐ ܫܘܠܐ ܠܗ، ܗܪ ܗܘܐ ܠܝ ܒܟܬܒܐ. ܕܗܝ ܥܕܢܐ ܠܝܬ ܗܘܐ ܠܝ laptop، ܠܝܬ ܗܘܐ ܠܝ iPad. ܟܡܐ ܡܢ ܛܪ̈ܦܐ ܟܬܝܒܐ ܘܡܘܬܒܐ ܚܕ ܓܒܐ ܘܡܢܕܪܫ ܫܘܪܝܢ، ܗܠ ܕܝܢ ܡܛܝܢ ܠܕܗܝ قناعة، ܗܝܡܢܘܬܐ ܩܕ ܐܕܝܘܡ ܝܘܡܐ ܐܗܐ ܡܫܘܚܬܐ ܕܝܝ ܦܪܩܐ. ܡܫܘܚܬܐ ܡܘܬܒ ܠܝ ܫܡܗ ܣܗܕܐ. ܠܝܬܢ ܟܦܐ، ܠܐ ܠܝܬܢ ܘܪܕܐ، ܟܐ ܝܠܗ ܗܘ ܟܢܫܐ ܕܥܠ ܩܕܠܝ ܚܪܕܐ؟ ܟܐ ܝܢܐ ܡܘܚܒ̈ܝ، ܟܐ ܝܢܐ ܒܢܝ̈ ܡܬܝ، ܫܘܚܠܦܐ ܓܘܪܐ ܐܬܝܐ ܥܠ ܒܝܬܝ. ܛܪܦܐ ܡܢ ܐܝܠܢܝ ܗܕܘܢܐ ܣܪܝܩܐ، ܚܘܛ ܠܗ ܫܠܝܐ، ܛܠܝ ܠܝ ܠܡܘܣܝܩܐ. ܕܝܪܐ ܝܘܢ ܡܢ ܦܠܫܐ، ܡܢ ܒܬܪ ܟܡܐ ܫܢ̈ܐ، ܓܘ ܒܝܬ ܐܣܝܪ̈ܐ ܡܘܥܒܪܝ ܫܢ̈ܐ. ܠܐ ܪܚܩܐ ܡܢ ܒܝܬܝ ܚܕ ܦܪܫܐ ܪܡܐ، ܫܡܝ ܝܗܘܐ ܢܩܝܪܗ ܚܩܪܐ ܘܪܡܪܡܐ. ܣܗܕܐ ܓܘ ܦܠܫܐ ܒܪܘܢܘܟܘܢ ܢܦܠ ܠܗ، ܡܘܫܡܥ ܠܗܘܢ ܩܐ ܝܡܝ ܗܘ ܠܒܗ ܢܟܠ ܠܗ. ܒܒܝ ܡܢ ܚܫܐ ܓܢܗ ܣܘܦܝܐ ܠܗ، ܫܪܟܬܐ ܕܚܝܘܗ ܡܢܗ ܠܘܒܠܐ ܠܗ. ܡܢ ܓܠܕܐ ܟܪܝܬܐ، ܡܢ ܕܗܘ ܚܘܠܐ ܪܡܐ، ܕܓܕܫܐ ܠܒܝ ܡܚܠܦ ܒܪܝܡܐ. ܝܐ ܡܪܝܐ، ܡܘܕܝ ܝܠܗ ܕܠܐܟܐ ܒܒܪܝܐ؟ ܚܠܐ ܠܗ ܚܕ ܚܘܠܡܐ ܕܣܗܕܐ ܒܚܙܝܐ. ܡܢܝ ܝܠܗ ܫܩܝܠܐ ܫܘܦܐ ܓܘ ܥܦܪܐ؟ ܐܝܬ ܠܗ ܒܥܝܢܐ ܡܘܚܒܬܗ ܟܣܦܪܐ؟ ܝܢ ܦܝܫܢ ܫܘܕܪܐ ܡܐܟ ܚܕ ܡܠܐܟܐ، ܥܠ ܕܐܗܐ ܒܝܬ ܩܒܘܪܐ ܫܪܢ ܒܦܬܚܐ؟ ܫܕܪܢ ܠܗ ܥܠܝܡܐ ܩܐ ܕܐܢܝ ܡܪ̈ܬܐ، ܠܗܝܩܐ ܠܚܙܝܐ ܒܢܘܢ̈ܬܐ ܕܡܬܐ. ܡܕܓܒ ܠܗܘ ܓܒܐ ܥܝܢܝ ܒܦܬܠܐ، ܩܐ ܒܝܬܐ ܕܡܘܚܒܬܝ ܦܨܘܥܬܝ ܒܬܠܐ. ܬܪܘܐ ܚܠܝܩܐ ܐܣܝܪܐ ܒܫܫܠܬ̈ܐ، ܛܪ̈ܦܐ ܟܝܪ̈ܝܐ ܒܢܝܐ ܠܪܘܡܝܬܝ. ܟܕ ܫܢܬܐ ܒܓܢܒܝ، ܠܐܟܐ ܐܚܪܢܐ ܦܟܝܚܐ ܝܠܗ. ܥܕܢܐ ܕܒܚܙܝܐ ܝܠܗ ܬܪܥܐ ܒܝܬܐ ܕܫܒܘܬܗ ܩܕ ܝܗܘܐ ܡܘܚܒܬܗ ܕܘܠܗ ܚܠܝܩܐ ܒܫܫܠܬ̈ܐ، ܬܥܠܐ ܠܗ ܩܕ ܐܙܠ ܠܒܝܬܐ ܕܓܢܗ ܩܕ ܡܢܝܚ. ܫܢܬܐ ܒܓܢܒܝ ܩܐ ܒܝܬܝ ܦܬܠܝ، ܓܘ ܦܬܚܬܝ ܠܬܪܥܐ ܠܒܪ̈ܟܟܝ ܢܦܠܝ. ܗܕܘ ܠܗ ܫܒܘܬܝ، ܠܐ، ܠܐ ܝܠܗ ܚܫܬܐ، ܓܘ ܒܝܬ ܐܚܘܢܝ ܟܠܘ ܠܗ ܦܝܫܬܐ. ܬܪܝ ܫܡܪ̈ܐ ܚܠܝ̈ܐ، ܒܪܬܐ ܘܐܘ ܒܪܘܢܝ، ܗܪ ܬܢܐ ܕܐܢܐ ܐܗܐ ܫܒܪܘܢܝ. ܫܒܪܢܬܐ ܟܘܣܐ ܓܕܝܠܐ ܒܨܘܨܝܬ̈ܐ، ܕܡܝܬܐ ܠܝܡܝ ܦܘܩܬܐ ܕܒܘܩܝܬ̈ܐ. ܐܗܐ ܥܠܝܡܐ ܡܢ ܩܕܡ ܐܙܠܐ، ܝܗܘܐ حامل ܡܢܗ، ܝܗܘܐ ܝܩܘܪܬܐ ܡܢܗ. ܩܐ ܒܘܬ ܕܐܗܐ ܥܕܢܐ ܕܒܝܕܥܝܢܐ ܗܘ ܣܗܝܕܐ ܝܠܗ، ܐܚܘܢܗ ܒܓܒܪܐ ܝܠܗ ܩܕ ܚܡܐ ܩܐ ܒܪܘܢܐ ܕܐܚܘܢܗ، ܘܗܝܪ ܩܐ ܕܐܗܐ ܟܠܘܢܬܐ. ܬܪܝ ܫܒܪ̈ܐ ܚܠܝ̈ܐ ܒܪܬܐ ܘܗܘ ܒܪܘܢܝ، ܗܪ ܬܢܝܬ ܐܢܐ ܐܗܐ ܫܒܪܘܢܝ. ܫܒܪܢܬܐ ܟܘܣܘܠ ܕܝܠܗ ܒܨܘܨܝܬܐ، ܕܡܝܬܐ ܠܝܡܝ ܒܘܩܬܐ ܕܒܘܩܝܬܐ. ܐܝܬ ܗܘܐ ܠܝ ܩܝܬܪܐ، ܦܝܫܬܐ ܗܘܐ ܠܓܘܕܐ إهمال ܒܝܬܐ. ܐܡܪܐ ܡܝܬܪܐ ܕܩܝܬܪܝ ܒܪܐ ܠܗ ܒܪܐ ܩܠܐ، ܡܢ ܬܪܝ ܛܝܪ̈ܐ ܕܚܘܒܐ ܠܐ ܦܠܛ ܠܗ ܩܠܐ. ܡܐܟ ܥܦܪܐ ܕܐܬܪܝ ܒܡܛܪܬܝ ܟܬܪܝ، ܕܡܥܝ ܡܘܬܪܝ ܠܗܘܢ ܥܠ ܬܘܙܐ ܕܩܝܬܪܝ. ܗܒܠܘܢ ܩܝܬܪܝ ܓܘ ܚܫܐ ܕܡܪܬܐ، ܐܢ ܓܕܕܐ ܘܪܦܝܐ ܦܬܗ ܠܐ ܛܪܬܐ. ܚܒܩܢ ܠܨܕܪܝ ܕܪܕܘ ܒܣܡܢܘܢ، ܘܐܢ ܣܢܩ ܠܗ ܠܝܬܪܐ ܡܢ ܠܒܝ ܒܓܪܫܢܘܢ. ܠܚܡܬܐ ܠܨܒܥܬܝ ܬܠܝܬܐ ܥܠ ܪܘܫܝ، ܒܪܬܡܐ ܘܟܢܫܐ ܕܚܪܘܟܘܢ ܡܗܘܫܝ. ܐܢܐ ܘܩܝܬܪܝ ܒܣܦܪ ܒܬ ܐܙܚ، ܡܚܠܦܐ ܥܒܪܐ ܠܒܪܙܐ ܠܐ ܚܙܚ. ܗܝܟ ܚܕ ܠܐ ܝܕܥ ܩܕ ܐܬܝܢ ܠܐܟܐ. ܐܢ ܦܣܘܥܝܬܝ ܒܫܝܦܢܘܢ ܡܐܟܐ، ܗܪ ܫܘܦܢ ܝܕܥܝ ܬܚܘܬ ܟܐܦܢ ܪܝܚܐ، ܠܕܦܢܐ ܕܐܒܗܝ ܛܠܝܐ ܡܢ ܕܡܝܟܐ. ܠܝܬܢ ܟܦ̈ܐ ܠܐ ܠܝܬܢ ܢܪ̈ܕܐ، ܟܐ ܝܠܗ ܗܘ ܟܢܫܐ ܥܠ ܩܕܠܝ ܚܪܕܐ؟ ܟܐ ܝܢܐ ܡܘܚܒ̈ܝ، ܟܐ ܝܢܐ ܒܢܝ̈ ܡܬܝ، ܫܘܚܠܦܐ ܓܘܪܐ ܐܬܝܐ ܥܠ ܒܝܬܝ. ܟܡܐ ܥܠܝܡ̈ܬܐ ܐܝܬܢ ܠܐܟܐ ܒܫܡܐ ܕܫܡܝܪܡ، ܡܪܡܝ ܐܝܕܬ̈ܐ. ܠܝܬܢ ܠܐ ܝܢܐ ܠܐܟܐ؟ أوكي، عمرهم خسارة ܠܐ ܝܢܐ. ܗܐ ܫܡܝܪܡ ܥܙܝܙܬܐ. ܙܡܝܪܘܢ ܡܢ ܓܠܕܐ ܙܡܪܬܐ ܒܫܡܐ ܕܒܪܬܐ ܕܫܡܝܪܡ، ܐܝܢܐ ܐܝܐ ܝܠܗ ܚܕܐ ܙܡܪܬܐ ܚܕܬܐ ܕܠܝܬܘܢ ܫܡܝܥܐ ܗܠ ܐܕܝܐ. ܟܬܝܒܐ ܡܢ ܬܚܡܢܬܐ ܕܟܡܐ ܓܒܪܬܐ ܗܘܐ ܡܠܟܬܐ ܫܡܝܪܡ. ܐܝܡܢ ܡܢ ܦܠܫܐ ܓܕܝܪܐ ܗܘܐ، ܐܪܥܐ ܟܐ ܓܡܓܡܐ ܗܘܐ. ܡܢ ܬܪܝ ܕܪ̈ܒܬܐ ܕܓܪܘܫܐ، ܗܝܟ ܡܪܥܐ ܠܝܬ ܗܘܐ ܒܗܘܫܐ. ܟܘܟܒ̈ܐ ܗܝܪ̈ܐ ܡܢ ܥܝܢܬܗ، ܚܙܐ ܠܗ ܣܗܪܐ، ܚܙܐ ܠܗ ܦܬܗ. ܫܡܝܪܡ ܟܒܠܝ ܘܪܕܐ، ܥܫܝܩܐ ܡܠܝܐ ܡܢ ܕܪܕܐ. ܥܝܢ ܠܐ ܒܚܕܐ ܡܠܟܬܐ، ܠܓܢܗ ܦܣܩ ܠܗ ܡܘܒܠܟܬܐ. ܠܒܫܝܬܗ ܗܘܐ ܥܝܕܝ̈ܐ، ܒܘܩܬܐ ܗܘܐ ܕܐܫܘܪ̈ܝܐ. ܡܢ ܫܒܪ̈ܐ ܟܐ ܛܠܐ ܗܘܐ، ܩܐ ܚܘܪܕܩܢܐ ܟܐ ܙܡܪܐ ܗܘܐ، ܘܡܐܟ ܓܝܣܘ ܕܘܢܝܐ ܠܝܬ ܗܘܐ، ܓܠܒܢܐ ܕܩܝܛܐ ܘܣܬܘܐ. ܣܝܪܐ ܗܝܟ ܠܐ ܟܪܬ ܗܘܐ، ܪܚܩܐ ܡܢ ܓܝܪܘ ܠܝܬ ܗܘܐ. ܒܢܝܙܘ ܠܫܠܕܐ ܒܒܢܝܐ، ܕܠܐ ܗܘܐ ܚܡܐ ܚܝܐ. ܛܘܠܐ ܕܣܗܕܘ ܒܫܩܠܐ، ܫܡܝܐ ܡܠܝܠܗ ܒܪܩܠܐ. ܡܠܐܟ̈ܐ ܣܩܠܗܘܢ ܨܠܝܠܗܘܢ، ܡܢ ܘܕܘܬܝܗܝ ܫܘܪܫܝܠܗܘܢ. ܗܕܟ ܫܠܕܐ ܕܝܘܚ ܛܘܠܬܝܗܝ ܦܪܦܣܬܝܗܝ. ܟܠ ܩܕܡܬܐ ܒܡܘܪܝܫܐ، ܗܠ ܒܚܪܐ ܠܐ ܪܝܫܐ، ܣܘܣܘ ܚܘܪܐ ܟܐ ܦܪܚܐ ܗܘܐ، ܥܠ ܬܚܘܒܐ ܣܚܒܪܐ ܗܘܐ. ܚܪܬܐ ܓܘ ܕܝܪܬܗ ܠܒܝܬܐ، ܛܥܢܐ ܕܨܝܕܐ ܡܘܝܬܐ، ܚܡܪܐ ܘܩܠܝܬܐ، ܚܘܬ ܟܘܟܒ̈ܐ ܕܠܝܠܘ̈ܬܐ. ܗܘܩܝ ܠܗܘܢ ܦܪ̈ܝܫܐ ܙܚܡܐ، ܒܘܬ ܣܝܦܘܢܗ ܕܠܐ ܪܚܡܐ، ܪܝܡܐ ܗܘܐ ܗܠ ܢܘܚܡܐ، ܐܝܟ ܬܟܠܐ ܕܗܘܢ ܗܘܐ ܬܡܐ. ܨܠܝܐ ܗܘܐ ܒܚܩܠܐ ܕܦܠܫܐ، ܣܝܦܘ ܪܓܕܐ ܘܒܫܫܐ، ܚܪܦܐ ܕܫܦܪܐ ܕܡܕܡܐ، ܪܗܝܒܝ ܓܒܝܠܐ ܒܕܡܐ. ܣܝܪܐ ܗܝܟ ܠܐ ܟܪܬ ܗܘܐ، ܪܚܩܐ ܡܢ ܓܝܪܘ ܠܐ ܠܝܬ ܗܘܐ، ܫܠܕܐ ܒܢܝܙܘ ܒܒܢܝܐ، ܕܠܐ ܗܘܐ ܚܕ ܡܢܝܗܝ ܚܝܐ. ܛܘܠܐ ܕܣܗܕܘ ܒܫܩܠܐ، ܫܡܝܐ ܡܠܝ ܠܗ ܡܪܩܠܐ، ܡܠܐܟ̈ܐ ܣܩ ܠܗܘܢ ܨܠܐ ܠܗܘܢ، ܡܢ ܘܕܘܬܗ ܫܘܪܫܝ ܠܗܘܢ. ܚܕ ܒܪܢܫܐ ܟܠ ܡܢܕܝ ܐܝܬ ܠܗ ܓܘ ܚܝܘܬܐ، ܠܝܬ ܠܗ ܚܕ ܒܨܘܪܘܬܐ. ܐܝܢܐ ܠܐ ܝܗܘܐ ܚܕܝܐ. ܘܐܝܬ ܗܘܐ ܠܗ ܚܕ قفص، ܚܕ ܣܬܪܐ، ܚܕ ܓܘܩܐ ܙܥܘܪܐ، ܗܘܝܐ ܠܗ ܚܕ حوار ܒܝܠܗ ܒܝܠ ܕܐܘܐ ܣܬܪܐ. ܐܗܐ ܡܫܘܚܬܝ ܡܘܬܒܢ ܒܫܡܐ ܕقفص. ܩܐ ܛܝܪܝ ܒܚܙܝܐ ܝܘܢ ܚܕܝܐ ܓܘ قفص، ܒܢܕܝܐ ܘܒܫܘܪܐ، ܒܙܡܪܐ ܒܫܘܗܪܐ، راحة نفسه. ܗܪ ܬܢܐ ܕܐܗܐ ܕܘܢܝܐ ܚܕ ܡܠܟܐ ܝܢܐ ܦܪܝܫܗ، ܒܝ ܚܕܟܡܐ ܦܪܬܘܚܐ ܡܣܘܩܐ ܠܫܘܚܐ ܩܐ ܦܠܛܐ ܕܢܝܫܐ. ܠܐ، ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܘܣܡܗ، ܓܘܠܦܢܗ ܫܠܝܐ ܝܢܐ، ܐܝܢܐ ܪܙܝ ܝܠܗ ܒܒܣܡܗ. ܐܠܗܢ ܚܝܐ، ܩܐ ܬܪܘܢ ܒܝܗܒܐ ܝܠܗ، ܒܝܢܐ ܡܚܝܐ ܓܘ ܕܐܗܐ ܨܕܪܝ، ܓܘ ܨܕܪܗ ܡܠܝܐ ܝܠܗ. ܚܫܝܒܐ ܝܠܗ ܩܦܣܗ ܕܘܢܝܐ ܘܗܪ ܐܗܐ ܝܠܗ، ܒܠܝܠܐ ܒܐܝܡܡܐ، ܓܘ ܦܠܫܐ ܝܢ ܫܠܡܐ، ܠܩܛܐ ܘܕܡܟܐ ܐܚܠܐ ܚܝܘܬܐ. ܗܝܟ ܐܝܬܠܗ ܢܣܝܢܐ ܕܐܢܝ ܚܝ̈ܐ ܕܝܝ، ܒܛܥܢܝ ܝܩܘܪܐ، ܘܐܗܐ ܙܒܢܝ ܟܦܘܪܐ، ܟܡܐ ܝܠܗ ܥܠ ܕܝܝ. ܝܐ ܣܦܪܝ ܒܛܠܒܢ ܡܢܘܟ ܒܒܥܘܬܐ، ܬܐ ܗܠ ܩܦܣܘܟ ܫܩܘܠ ܡܢܝ ܠܚܐܪܘܬܐ. ܗܐ ܬܪܘܢ ܗܘܝ ܠܢ، ܗܐ ܬܪܘܢ ܐܘܪ̈ܚܢ ܒܚܕܬܐ ܢܣܝܢܐ، ܕܐܝܡܢ ܡܢܢ ܒܬ ܚܕܐ ܝܐ ܦܫܡ ܒܓܢܐ. ܟܕ ܐܢܐ ܘܐܣܝܪܝ ܣܘܙܓܪܢ ܒܢܘܒܐ، ܬܪܥܘܗ ܚܠܝܩܐ ܦܬܚ ܠܗ، ܡܚܐ ܠܗ ܠܓܘܠܦܐ ܘܦܪܚ ܠܗ، ܙܘܒܛܢܝ ܒܫܘܦܐ. ܗܪ ܓܘ ܕܗܘ دقيقة ܚܙܝܐ ܗܘܐ ܠܝ ܓܢܝ، ܕܝܪܢ ܡܡܪ ܪܫܐ، ܥܠ ܕܗܘ ܪܚܫܐ ܦܪܝܫܐ، ܕܘܪܝ ܡܘܛܢܝ. ܪܚܩܢ ܡܢ ܚܝ̈ܐ ܣܪܝ ܘܙܒܢܢܝ̈ܐ، ܡܢ ܕܘܪ̈ܫܐ ܦܪ̈ܝܫܐ ܦܪ̈ܝܥܐ، ܡܢ ܚܛܝܬܐ ܕܥܠܡܝ̈ܐ. ܐܕܝܐ ܒܪܓܫܐ ܝܘܢ ܒܨܦܘܬܐ ܘܚܝܠܐ، ܒܝܬܝ ܒܩܪܝܒܘܬܐ ܚܝܘܬܐ ܠܐ ܝܠܗ. ܝܐ ܡܪܝܐ ܡܢܝ ܝܠܗ ܒܝܠ ܕܝܢ ܓܠܒܢܐ؟ ܡܢܝ ܝܠܗ ܕܒܬ ܚܕܐ ܒܕܐܗܐ ܫܘܚܠܦܐ ܒܬ ܪܕܐ، ܣܦܪܝ ܝܢ ܐܢܐ؟ ܗܘ ܓܘ ܕܐܗܐ ܕܘܢܝܐ ܡܪܘܚܐ ܢܦܣܗ، ܘܐܢܐ ܛܘܠܙܐ ܫܘܪܝܐ ܝܘܢ ܒܩܢܙܐ ܕܐܗܐ ܣܘܪܬܐ ܩܦܣܗ. ܚܕ ܒܚܕ ܓܗܐ ܕܠܐ ܣܦܪܬܝ، ܫܒܪܘܢܝ ܡܘܒܝܢܐ، ܣܩܝܕܐ ܗܘܐ ܘܬܘܪܡܣܐ ܬܩܬܘܩܐ ܥܠ ܩܢܐ. ܦܪܦܘܠܢ ܒܝܘܟ ܝܐ ܡܪܝ، ܡܕܥܪ ܩܦܣܝ، ܓܘ ܕܐܗܐ ܕܘܢܝܐ ܕܝܘܟ ܩܛܝܠܐ ܢܦܣܝ. ܐܗܐ ܡܫܘܚܬܝ ܝܠܗ ܒܫܡܐ ܕܝܐ ܣܝܒܐ. ܝܐ ܣܝܦܐ ܕܩܡ ܕܪܒܢܝ، ܥܕܘܘܝ ܫܩܝܠܘܟ ܡܢܝ، ܡܨܘܝܐ ܒܣܡܘܩܐ ܕܡܐ، ܡܢ ܓܘ ܠܒܝ ܕܘܡܕܡܐ. ܩܐ ܥܘܕܠܐ ܟܠܚܡܚ ܗܘܐ، ܠܚܕ ܓܝܣܐ ܟܡܕܡܚܚ ܗܘܐ، ܠܐ ܕܠܚܝܡܐ ܒܐܝܕܐ ܕܐܚܪܢܐ، ܕܐܟܝ ܥܒܕ ܠܘܟ ܡܚܝܢܐ. ܝܐ ܣܝܦܝ ܒܕܐܢܝ ܟܘܬܫ̈ܐ، ܓܠܒܢ̈ܐ ܝܘܚ ܗܘܐ ܒܟܠ ܦܠܫܐ، ܐܝܢܐ ܣܘܣܐ ܕܣܛܢܐ ܒܝܫܐ ܛܪܐ ܠܘܟ ܘܡܘܡܛܐ ܠܘܟ ܠܢܝܫܐ. ܐܢܢ ܚܒܪܘܟ ܒܩܘܪܐ، ܬܢܚܝܬܝ ܝܩܘܪܐ، ܟܡܐ ܡܛܢ ܗܘܐ ܠܗܘܪܘܟ، ܟܡܐ ܗܘܪ ܕܪܐ ܠܝ ܒܒܪܘܟ. ܠܝܬ ܗܘܐ ܚܕ ܚܕܝܕ ܕܒܥܐ ܠܘܟ، ܕܐܟܝ ܗܘܐ ܠܗ ܕܩܡ ܥܠܕܝ ܠܘܟ. ܫܒܝܩ ܠܘܟ ܕܪܒܝ ܥܡܘܩܐ، ܚܝܠܝ ܚܕ ܒܝܡܐ ܘܥܘܡܩܐ. ܣܝܩ ܠܝ ܠܫܡܝܐ ܘܨܠܝܒܐ ܠܝ، ܐܪܥܘܟ ܘܫܡܝܘܟ ܟܠܘܐ ܠܝ. ܣܝܡܠܬܐ ܕܡܕܪܓܝ ܨܠܐ ܠܝ، ܒܐܠܦ̈ܐ ܡܢܝܗܝ ܒܢܐ ܠܝ. ܓܪܘܣ ܠܘܟ ܒܐܝܕܐ ܕܓܢܝ، ܚܪܦܘܟ ܝܗܘܐ ܒܘܠܓܢܝ، ܒܠܝܠܘ̈ܬܝ ܘܝܘܡܢ̈ܝ ܕܘܪܒܕ ܠܘܟ ܓܘ ܕܪ̈ܥܢܢܝ. ܟܡܐ ܦܪܣܬܝ ܝܗܒܠ ܠܝ، ܥܠ ܐܝܕܝ ܐܩܠܝ ܡܬܠ ܠܝ، ܐܡܝܪܝ ܫܩܘܠ، ܐܡܝܪܘܟ ܙܘܕܐ ܗܒܠ ܠܝ، ܐܢܬ ܝܘܬ ܗܘܐ ܒܗܪܝ ܘܛܠܝ. ܐܝܢܐ ܬܘܒ ܠܝ ܡܛܝܬܐ ܠܥܕܢܘܟ، ܩܘܪܛܝܐ ܠܗ ܕܪ̈ܥܢܢܘܟ، ܕܘܢ ܟܘܟܒܢܐ ܡܚܘܕܬܐ ܒܚܕ ܣܝܦܘܢܐ ܚܕܬܐ. ܒܬ ܫܒܩܢܘܟ ܓܢܓܢܐ، ܛܘܦܣܐ ܕܫܩܠܬ ܡܢ ܕܐܗܐ ܓܢܐ، ܗܩ ܕܕܘܢܝܐ ܒܕܐܗܐ ܕܘܢܝܐ ܦܪܝܩܐ ܝܘܚ ܐܢܬ ܐܢܐ. ܐܬܐ ܠܗ ܕܫܩܠ ܠܗ ܓܢܝ، ܐܝܟ ܚܝܢ ܐܣܦܝܢܝ، ܐܝܬ ܥܕܘܒܝ ܡܘܪܡܐ ܠܗ، ܪܚܡܝ ܚܕܬܐ ܪܡܘܐ ܠܗ، ܡܘܡܛܐ ܠܗ ܣܟܝܢܬܐ ܠܓܪܡܐ، ܡܐܟ ܦܪܡܢ ܦܪܡܝ ܦܪܡܐ، ܩܛܥܬܗ ܙܥܘܪ̈ܐ ܕܝܟܐ، ܩܡ ܐܩܠܬܝ ܗܘܐ ܒܪܝܟܐ. ܪܒܐ ܟܬܢܝ ܣܝܒܘܬܐ ܡܪܝܪܬܐ ܝܠܗ. ܦܪܝܫܐܝܬ ܐܕܝܐ ܚܙܐ ܠܗ ܓܢܗ ܓܘ ܢܘܪܐ. ܝܐ ܢܘܪܐ ܠܕܝܢܐ. ܠܐ ܡܘܕܥܝ ܕܐܟܝ ܙܡܪܬܐ ܐܢܐ ܐܬܐ ܠܗ ܓܘ ܡܘܚܝ ܕܟܬܝܒܐ ܠܝ، ܐܝܢܐ ܡܓܕ ܚܕ ܓܗܐ ܪܒܐ ܣܩܝܕܐ ܝܢܐ ܡܢ ܚܕ ܡܢ ܕܐܢܝ ܚܙܘܩܝ، ܐܢ ܕܕܥܪܝ ܡܢ ܚܙܘܩܝܐ ܘܥܒܪܝ ܓܘ ܐܘܬܓܐ ܕܗܘܬܝܠ، ܚܙܝܐ ܠܝ ܓܢܝ ܓܘ ܢܘܪܐ، ܐܝܢܐ ܪܒܐ ܣܩܝܕܐ ܝܢܐ، ܬܘܠܡܣܐ. ܚܕ ܒܘܛܠ ܚܡܪܐ ܡܘܝܐ ܠܝ ܡܘܬܝ ܠܝ، ܟܣܝ ܡܘܬܝ ܠܝ، ܘܫܘܪܐ ܠܝ ܒܟܬܒܐ ܐܗܐ ܙܡܪܬܐ. ܐܢ ܙܡܪ̈ܝܬܝ ܕܠܐ ܝܠܗ ܩܕ ܗܘܝ ܟܬܝܒܐ ܓܘ ܡܬܚܐ ܕܚܕ ܝܘܡܐ ܘܬܪܝ ܝܘܡܐ، ܡܓܕ ܓܪܝܫܐ ܝܠܗ ܪܒܐ ܥܕܢܐ ܗܠ ܟܬܝܒܐ. ܢܘܪܐ ܠܕܝܢܐ. ܓܢܝ ܓܘ ܫܩܠܝ ܒܢܘܪܐ، ܚܘܪܝ ܒܫܢ̈ܐ ܕܣܘܪܘܬܐ، ܟܡܐ ܚܕ ܕܡܐ ܒܚܙܝܬܗ ܥܓܒܐ، ܪܕܝܐ ܒܓܝܠܘܬܐ. ܩܘܒܠ ܠܗ ܟܠܗ ܕܚܝ̈ܝ، ܝܘܡܢ̈ܝ ܒܗܘܝ ܒܗܪܐ، ܟܘܣܝ ܦܐܫ ܚܫܟܢܐ، ܠܐ ܚܕܪ ܠܬܠܓܐ ܚܘܪܐ. ܝܐ ܢܘܪܐ ܥܠܕܝܢܐ، ܠܓܠܘܓܐ ܝܘܬ ܝܢܐ ܨܘܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܟܡܐ ܝܩܪܢ ܗܘܐ ܠܘܟ ܟܠ ܥܕܢܐ. ܠܐ ܫܒܩܢ ܗܘܐ ܠܘܟ ܒܢܘܫܘܟ، ܠܐ ܝܘܬ ܒܐܝܩܘ ܘܐܘܠܨܢܐ، ܩܡܘ ܫܪܝܪܘܬܝ ܚܕܪܘܟ ܠܚܝ̈ܐ ܡܢ ܣܛܢܐ. ܐܢܐ ܠܐ ܝܘܢ ܫܘܚܠܦܐ، ܗܡܫܐ ܒܥܝܢ ܩܬܘܟ، ܐܝܢܐ ܐܢܬ ܗܘܐ ܠܘܟ ܣܪܝܐ ܒܬܝܠܐ ܠܘܟ ܥܠܝ ܦܬܘܟ. ܟܐ ܝܠܗ ܨܘܪܐ ܕܒܝܠܢ، ܟܐ ܝܠܗ ܫܟܠܝ ܫܦܝܪܐ، ܦܬܝ ܠܐ ܝܗܘܐ ܩܘܪܡܫܬܐ، ܚܫܐ ܓܘ ܝܠܡܝ ܚܦܝܪܐ. ܒܪܚܨܘܟ ܟܠܐ ܠܝ ܐܝܟ ܛܘܪܐ، ܒܐܘܪܚܘܟ ܗܘܐ ܠܝ ܢܛܘܪܐ، ܚܕ ܒܚܕ ܓܗܐ ܚܨܝ ܚܙܐ ܠܘܟ، ܢܦܠ ܠܝ ܠܨܕܪܝ ܝܩܘܪܐ. ܕܪܐ ܠܝ ܩܠܐ ܦܪܦܘܠܐ، ܠܐ ܐܙܠܬ ܫܒܩܬ ܠܝ ܒܢܘܪܐ، ܒܬܪ ܕܝܘܟ ܠܝܬ ܠܝ ܚܝ̈ܐ، ܐܝܟ ܟܡܐ ܝܘܬ ظالم ܫܦܘܪܐ. ܝܐ ܢܘܪܐ ܥܠܕܝܢܐ، ܠܓܠܘܓܐ ܝܘܬ ܨܘܢܐ. ܒܣ ܐܕܝܐ ܐܬܐ ܠܗ ܥܕܢܐ ܕܐܢܐ ܐܬܢ ܩܕ ܦܪܫܚ، ܠܐ ܝܠܗ ܠܙܡ ܩܐ ܬܪܘܢ ܩܕ ܕܘܒܪܘܬܐ ܓܪܫܚ. ܣܒܒ ܠܐ ܫܚܠܦܬ. ܒܬ ܡܫܟܚܬ ܐܚܪܢܐ ܕܡܚܒܝ ܠܘܟ. ܐܝܢܐ ܚܕ ܝܘܡܐ ܩܬܘܟ ܒܬ ܫܡܛܝ ܕܐܟܝ ܐܢܬ ܩܬܝ ܥܒܕܝ ܠܘܟ. ܐܘܦ ܐܢ ܗܘܝܐ ܗܘܐ ܬܪܝ ܓܗ̈ܐ، ܬܠܬܐ ܓܗ̈ܐ، ܐܪܒܥܐ ܓܗ̈ܐ، ܥܠ ܕܐܗܐ ܕܘܢܝܐ ܐܬܢ ܗܘܐ. ܐܘܦ ܐܢ ܗܘܝܐ ܗܘܐ ܬܪܝ ܓܗ̈ܐ ܥܠ ܕܐܗܐ ܕܘܢܝܐ ܐܬܢ ܗܘܐ، ܘܐܢܬ ܗܘܝܬ ܗܘܐ ܒܫܘܦܝ ܘܐܢܐ ܩܬܘܟ ܫܘܩܢ ܗܘܐ، ܒܗܝ ܓܗܐ ܒܬ ܝܕܥܬ ܗܘܐ ܡܥܢܝܐ ܕܡܪܝܪܘܬܐ، ܕܐܟܝ ܦܪܫܬܐ ܟܐ ܩܛܠܐ، ܟܐ ܪܫܡܐ ܩܐ ܚܝ̈ܐ ܡܘܬܐ. ܟܡܐ ܫܢ̈ܐ ܥܒܪܘܢ ܥܠܢ، ܢܘܪܝ ܠܐ ܚܙܝܬܐ ܦܬܝ. ܚܕ ܚܒܪܐ ܡܢܗ ܐܬܐ ܠܗ ܕܒܥܝ ܚܙܝ ܗܘܐ ܩܬܝ. ܟܕ ܚܫ ܠܝ ܕܣܚܒܪܢܗ، ܟܘܝܐ ܕܡܢܕܪܫ ܠܟܣܠܝ ܐܬܐ، ܐܝܟ ܟܡܐ ܦܫܡ ܠܝ ܕܚܙܝܬܗ ܚܕܝܪܐ ܠܐܠܦ̈ܐ ܩܛܥܬ̈ܐ. ܢܘܪܐ ܥܒܕܝܢܐ. ܢܘܪܐ ܥܒܕܝܢܐ، ܚܘܪ ܠܥܒܪܢ ܣܘܕܢܐ، ܒܫܢ̈ܐ ܩܬܘܟ ܡܗܘܡܢܐ ܟܐ ܡܝܩܪܢ ܗܘܐ ܠܘܟ ܟܠ ܥܕܢܐ. ܒܫܒܩܬܘܟ ܩܬܝ ܒܢܘܫܝ، ܡܬܠ ܠܘܟ ܐܝܩܘ ܘܐܘܠܨܢܐ، ܐܗܐ ܝܠܗ ܦܠܛܐ ܕܟܠ ܚܕ ܕܗܘܐ ܚܝܢ ܣܛܢܐ. ܗܘ ܡܢܕܝ ܕܒܘܫ ܡܦܫܡܢܐ ܩܕ ܐܬܐ ܠܗ ܒܪܝܫܢ ܩܕ ܐܚܢܢ ܗܡܫܐ ܫܩܝܠܚ ܥܠ ܓܢܝܬܢ ܘܦܠܝܛܚ ܡܢ ܐܬܪܐ، ܐܡܝܪܚ ܐܙܠܚ ܥܠ ܐܬܪ̈ܘܬܐ ܕܟܘܪܣܝܢܐ، ܐܙܠܚ ܥܠ ܐܬܪ̈ܘܬܐ ܕܚܐܪܘܬܐ. ܗܓܬ ܦܫܡܬܐ ܝܠܗ ܕܡܛܝܚ ܬܡܐ. ܝܗܘܐ ܗܝ مسألة، ܝܗܘܐ ܚܕ مسألة ܐܚܪܬܐ. ܐܗܐ ܙܡܪܬܐ ܫܡܗ ܝܠܗ ܣܦܪ̈ܐ، ܫܠܘܟܘܢ ܫܡܝܘܬܐ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ، ܚܕܟܡܐ ܬܝܒܐ ܝܢܐ ܥܠ ܚܘܠܢ ܬܠܝܐ، ܒܣܦܪܐ ܠܕܩܐ ܢܘܒܐ ܥܠ ܣܦܪܐ، ܘܠܐ ܝܢܐ ܒܝܕܥܝܐ ܩܕ ܒܬ ܓܘܓܚ ܒܣܦܪܐ. ܬܘܦܐ ܝܢܐ ܡܚܝܐ، ܒܓܠܦܐ ܠܫܡܝܐ، ܓܘܠܬ̈ܐ ܒܢܬܪܐ ܡܐܟ ܡܛܪܐ ܕܟܪܝܐ، ܘܐܚܢܢ ܡܘܛܥܢ̈ܐ ܒܫܒܩܐ ܠܒܝܬܐ، ܕܗܘ ܣܒܪܐ ܕܐܬܘܪ ܒܚܝܐ ܘܠܐ ܡܝܬܐ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ. ܡܘܕܝ ܒܘܬ ܕܝܢ ܣܦܪ̈ܐ ܒܩܪܘܢ؟ ܡܢܝ ܝܢܐ ܐܢܝ ܕܓܘ ܒܝܬܢ ܥܒܪܘܢ؟ ܡܘܕܝ ܒܘܬ ܕܝܢ؟ ܐܝܟܐ ܐܙܠܚ؟ ܥܠ ܣܦܪܐ ܕܓܢܢ ܢܘܟܪܝܐ ܚܙܚ؟ ܟܐ ܝܠܗ ܗܩܘܬܐ ܒܘܬ ܟܘܡܐ ܕܗܒܐ؟ ܡܐܪܥܐ ܛܪܕܝ ܠܗ ܗܘ ܒܒܢ ܣܒܐ، ܗܘ ܟܝܟ ܚܘܬ ܫܢ̈ܐ ܒܥܦܪܐ ܘܫܡܝܢܐ، ܡܢܝ ܦܪܘܩܗ ܐܡ ܐܬܪܐ ܐܡ ܕܝܢܐ؟ ܩܪܓܐ ܡܢ ܬܪܙܠܐ، ܓܡܝ̈ܐ ܙܚܡܐ، ܠܝܛܝ ܒܦܠܛܐ ܕܠܐ ܠܒܐ ܘܪ̈ܚܡܐ. ܝܡܐ ܕܒܫܢ̈ܐ ܩܐ ܕܝܢ ܩܬܐ، ܒܪܗܝܐ ܠܩܢܗ ܒܢܘܪܐ ܡܘܩܕܬܐ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ، ܚܕܟܡܐ ܬܝܒܐ ܝܢܐ ܥܠ ܚܘܠܢ ܬܠܝܐ. ܥܠ ܬܚܘܒܐ ܡܛܐ ܠܢ، ܐܝܢܐ ܐܝܟܐ ܐܙܠܚ؟ ܐܘܪܚܐ ܕܝܡܬ̈ܐ ܠܐ ܡܨܝܐ ܕܦܨܚ. ܝܐ ܓܡܝ ܕܓܪܩ ܠܟ ܘܝ ܫܡܛ ܗܘܐ ܚܨܟ، ܠܝܬ ܦܝܫܐ ܕܡܥܬܐ ܩܐ ܩܐ ܥܝܢܢ ܡܣܚ. ܚܠܐ ܠܗ ܐܗܐ ܐܬܪܢ ܡܢ ܐܪܥܐ ܦܪܝܩܐ، ܚܠܐ ܠܗ ܐܗܐ ܙܒܢܢ ܫܒܝܩܢ ܠܥܪܝܩܐ. ܡܘܕܝ ܝܗܘܐ ܚܛܝܬܢ؟ ܡܘܕܝ ܝܗܘܐ ܓܢܗܢ؟ ܚܠܐ ܠܗ ܒܘܬ ܒܘܪܓܐ ܟܪܝܒܐ ܐܠܗܢ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ. ܟܡܐ ܐܚܪܢܐ ܣܦܪ̈ܢ ܡܢ ܐܝܠܢ̈ܐ ܒܬ ܫܢܝ، ܟܠ ܝܘܡ ܚܕ ܩܕܢܐ ܬܠܝܚܬܐ ܒܬ ܒܢܝ. ܚܠܐ ܐܬܝ ܝܘܡܐ ܐܘܦ ܐܢܝ ܒܥܪܩܝ، ܡܚܕܢܝ ܣܢܘܢܝ̈ܬܢ ܡܢ ܫܡܝܢ ܒܥܪܩܝ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ. ܐܪܥܐ ܕܐܒܗ̈ܬܢ ܠܚܝܡܬܐ ܝܠܗ ܩܬܢ، ܨܘܡܢ ܓܢܬܐ ܕܥܕܝܢ ܒܢܝܐ ܠܢ ܡܬܘ̈ܬܢ. ܡܢ ܡܪ̈ܓܢܝܬܝ ܠܐ ܚܕܝܐ ܣܗܡܐ، ܫܒܘܩ ܡܨܪܐ ܕܠܠܝܐ ܘܫܡܫܐ ܕܐܝܡܡܐ. ܐܝܠܢܐ ܕܒܝܬܝ ܡܢ ܣܦܪ̈ܐ ܡܠܝܐ، ܚܕܟܡܐ ܬܝܒܐ ܝܢܐ ܥܠ ܚܘܠܢ ܬܠܝܐ، ܒܣܦܪܐ ܠܕܩܢ ܘܒܝ ܥܠ ܣܦܪܐ، ܠܐ ܝܢܐ ܒܝܕܥܝܐ ܒܬ ܓܘܓܚ ܒܣܦܪܐ. ܒܐܢܝ ܚܒܪ̈ܢܐ ܕܩܡ ܐܡܪ ܐܡܢܢ ܡܝܩܪܐ ܐܫܘܪ ܒܝܬ ܣܪܓܝܣ، ܘܕܫܡܥ ܠܢ ܟܠܢ ܡܘܚܕܕܐ، ܕܝܠܗܝ ܚܕܟܡܐ ܚܒܪ̈ܢܐ ܪܒܐ ܒܣܝܡ̈ܐ ܡܢ ܙܡܪ̈ܝܬܐ. ܒܡܛܝܐ ܝܘܚ ܚܘܬܡܐ ܩܐ ܕܐܗܐ ܪܡܫܐ ܕܝܠܗ ܡܚܪܝܐ ܡܐܟܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܒܬ ܐܡܪܚ ܩܐ ܟܠܘܟܘܢ ܩܒܠܘܢ ܚܘܒܢ ܐܝܩܪܢ، ܦܘܫܘܢ ܒܫܝܢܐ.